ກະຊວງອຸດສາຫະກຳ ແລະ ພານິດຂອງລາວເປີດຕົວລະບົບອອກໜັງສືຮັບຮອງຖິ່ນກຳເນີດສິນຄ້າອິເລັກໂທຣນິກ ຫຼື ອີໂຄ ເພື່ອເສີມສ້າງການບູລະນາການການຕະຫຼາດຕ່າງປະເທດ. ລະບົບດັ່ງກ່າວຈະເປັນປະໂຫຍດ ແລະ ອຳນວຍຄວາມສະດວກແກ່ທຸລະກິດໃນລາວຢ່າງມາກ, ຊ່ວຍໃຫ້ສົ່ງອອກສິນຄ້າໄດ້ຕົງຕາມເງື່ອນໄຂຕ່າງໆ, ຈ່າຍພາສີศุລກາກອນລົດລົງ ຫຼື ເປັນສູນ ແລະ ເພີ່ມຄວາມສາມາດທາງການແຂ່ງຂັນໃນຕະຫຼາດໂລກ, ລວມເຖິງເພີ່ມຄວາມຄ່ອງຕົວຂອງກະບວນການศุລກາກອນ, ລົດຄວາມລ່າຊ້າ ແລະ ຕົ້ນທຶນດ້ານການຕຣຽມເອກະສານ ແລະ ເກື້ອໜູນການຂົນສົ່ງສິນຄ້າໃຫ້ລວດເລັວລາບລື່ນຍິ່ງຂຶ້ນ. ການເປີດຕົວລະບົບນີ້ຖືເປັນກ້າວສຳຄັນຂອງການທຳໃຫ້ການດຳເນີນທຸລະກິດໃນລາວງ່າຍຍິ່ງຂຶ້ນ, ໂດຍສະເພາະການລົດຂັ້ນຕອນຫຍຸ້ງຍາກ ແລະ ເສີມສ້າງຂີດຄວາມສາມາດຂອງທຸລະກິດໃນການເຂົ້າເຖິງຕະຫຼາດໃໝ່, ຊຶ່ງຈະມີສ່ວນເສີມສ້າງການເຕີບໂຕຂອງພາກການສົ່ງອອກ. ໂດຍລະບົບນີ້ຈະນຳສະເໜີບໍລິການແກ່ທຸລະກິດທຸກຂະໜາດ, ຊ່ວຍໃຫ້ສາມາດຍື່ນຂໍໜັງສືຮັບຮອງຖິ່ນກຳເນີດສິນຄ້າທາງອອນລາຍຢ່າງເປັນທາງການ. ຂອບຄຸນຂໍ້ມູນຂ່າວຈາກສຳນັກຂ່າວຊິນຫົວ.